ଜୁହାର, କୁସଲି ଖବରକେ ଆପଣ ମାନକେ ସ୍ୱାଗତ। କେଲକା ଆନ୍ତର୍ଜାତୀୟ ଯୋଗ ଦିବସ। ସକାଲର 6 ବାଜି କରି 30 ମିନିଟ୍ ଥି ଲୋକକେ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଏବାର କେଲ୍ ଆନ୍ତର୍ଜାତୀୟ ଯୋଗ ଦିବସ ଅବସର ଥି ଦେଶବାସୀକେ ସମ୍ବୋଧନ କରବେ। ସକାଲର 6 ବାଜି କରି 30 ମିନିଟ୍ ଥି ସମ୍ବୋଧନ କରବାର ନେଇକରି ସେ ଟ୍ୱିଟ୍ କରିଛନ୍। କୋରୋନା ମହାମାରୀ ଲାଗି ଇଥର ଲାଇଭ୍ ଟିଭି ମାଧ୍ୟମ ଥି ଯୋଗ କରାଯିବା। ଗଲା ବର୍ଷେ ବି ଠିକ୍ ଏନ୍ତା ଅବସ୍ଥା ଥିଲା। ପ୍ରଧାନମନ୍ତ୍ରୀ ଟ୍ୱିଟ୍ କରି ଲେଖିଛନ୍, କେଲ୍ 21 ଜୁନ୍ ଥି ଆମେ ସଭେ ଯୋଗ ଦିବସ ପାଲନ କରମୁ। ଇଥର ଥିମ୍ ରହିଛେ ଯୋଗ ଫର୍ ୱେଲନେସ୍, ଯାହା ଶାରୀରିକ ଆର୍ ମାନସିକ ରୋଗର ଲାଗି ଅଭ୍ୟାସ କରାଯିବା। କେଲ୍ ସକାଲର 6 ବାଜି କରି 30 ମିନିଟ୍‌ରେ ମୁଇଁ ଯୋଗ ଦିବସ କାର୍ଯ୍ୟକ୍ରମକେ ସମ୍ବୋଧିତ କରମି। ପହେଲା ବିଶ୍ୱ ଯୋଗ ଦିବସ 21 ଜୁନ୍ 2015ରେ ପାଲନ କରାଯାଇଥିଲା। ଇ ଦିନେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ନୂଆଦିଲ୍ଲୀର ରାଜପଥରେ ଲଗଭଗ 35,985 ଲୋକ୍ ଠାନେକେ ଯୋଗ କରିଥିଲେ। ଚ୍ୟାନେଲକେ ସବସ୍କ୍ରାଇବ କର ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ବଜାଅ।